ຊ່ວງນີ້ພັກຢູ່ໂຮງແຮມ ກິນແຕ່ອາຫານຝຣັ່ງຫຼາຍກໍເປັນເບື່ອໆ. ມື້ນີ້ເລີຍຊວນພໍ່ໃຫຍ່ອອກໄປຂ້າງນອກ ໄປກິນເຂົ້າຢູ່ຮ້ານອາຫານໄທເນາະ. ຮ້ານນີ້ເຮົາກໍແບບວ່າບໍ່ເຄີຍມາຈັກເທື່ອດອກ ແຕ່ວ່າພໍ່ໃຫຍ່ເນາະ ຍາມເວລາລາວອອກໄປຂ້າງນອກຊີ້ນະ ໄປເຈີຜູ້ຄົນຊີ້ ລາວກໍມັກລົມນັ້ນລົມນີ້ເນາະ. ຮ້ານນີ້ກໍແບບວ່າຝຣັ່ງສອງຜົວເມຍແນະນຳມາ ເພິ່ນວ່າຮ້ານນີ້ນະແຊບຫຼາຍ ເພິ່ນວ່າຫັ້ນນະ. ເປັນຮ້ານປະຈຳຂອງພວກເພິ່ນເລີຍຫັ້ນນະ. ພໍ່ໃຫຍ່ກໍໄດ້ຍິນຄຳວ່າແຊບນີ້ກໍຢາກມາເລີຍເດ້ ກໍເລີຍພາກັນມາ. ແຕ່ວ່າໃນໃຈຂອງຂ້ອຍນະ ໂອ້ ຝຣັ່ງແນະນຳຮ້ານອາຫານໄທນີ້ ມັນກໍຕ້ອງເປັນລົດຊາດຂອງອາຫານຝຣັ່ງແມ່ນບໍ່ລະ? ຄືແບບວ່າລົດຊາດຂອງເຮົານີ້ ມັນກໍຄົນລະຢ່າງຈັ່ງຊີ້ນະ ເພາະວ່າເຮົາກໍມັກກິນອອກແນວແບບວ່າສະໄຕລາວໆ ກິນລົດຈັດແດ່ຫັ້ນລະ. ມື້ນີ້ຂ້ອຍກໍສັ່ງເປັນເມນູແບບວ່າຜັດກະເພົາທະເລ ແລ້ວກໍສັ່ງຕຳບັກຫຸ່ງ. ສ່ວນພໍ່ໃຫຍ່ລາວກໍສັ່ງແບບວ່າທອດປາຊົງເຄື່ອງຈັ່ງຊີ້ນະ. ຖາມວ່າອາຫານລົດຊາດກໍໂອເຄບໍ່? ກໍໂອເຄເນາະ. ຂ້ອຍກໍສັ່ງໄປຈັ່ງຊີ້ນະ ວ່າກິນອາຫານລົດຈັດແບບນັ້ນແບບນີ້ໄປ ແລ້ວກໍບໍ່ຫວານ ແຕ່ວ່າໂດຍລວມນະໂອເຄ ແຕ່ວ່າສຳລັບໂຕຂ້ອຍມັນກໍຢາກອອກເຄັມແດ່ໜ້ອຍໜຶ່ງຫັ້ນນະ. ກໍໂອເຄຢູ່ ກໍຢູ່ໃນຕົວເມືອງສະຕຸດກາດນີ້ແຫຼະ ແຕ່ວ່າຊື່ຮ້ານນີ້ລືມແລ້ວທຸກຄົນ ຈັກວ່າຊື່ຮ້ານອີ່ຫຍັງ. ກິນເສັດແລ້ວ ບັດນີ້ເຮົາກໍເລີຍພາກັນມາຊື້ໄອສະຄຣີມເນາະ ກິນແບບວ່າພວກຄາຍຮ້ອນໄປຫັ້ນລະ. ຮ້ານນີ້ນະຄົນຫຼາຍໆ ຕໍ່ຄິວຕະຫຼອດ ເປັນຮ້ານເກົ່າແກ່ອີ່ຫຼີໃນສະຕຸດກາດ. ເປັນຮ້ານໄອສະຄຣີມເຈລາໂຕ້ເນາະ. ມາເທື່ອໃດນີ້ຕໍ່ຄິວແບບວ່າຍາວຢຽດຂະໜາດ ແຮ່ງແບບວ່າອາກາດຮ້ອນແບບນີ້ນະ ເພິ່ນແຮ່ງແບບວ່າຂາຍດີ. ລົດຊາດກະແຊບເດ້. ອັນນີ້ກະໄດ້ ມັນແບບວ່າມັນບໍ່ໄດ້ຫວານຫຼາຍຈັ່ງຊີ້ນະ. ກະກິນໄປເນາະ ກະໂອເຄຢູ່ດອກ. ບັດນີ້ເຮົາກະເລີຍພາກັນແບບວ່າກັບຫ້ອງໄປນອນພັກຜ່ອນ ບໍ່ໄດ້ໄປທາງໃດດອກ. ແບບວ່າຢູ່ໃນຕົວເມືອງເນາະ ກະເລາະມາແລ້ວຫັ້ນນະ ກະເລີຍມານອນພັກຜ່ອນດີ.